ສະຫວັດດີຈ້າ ວັນນີ້ມາເຈີກັນໃນຄົວເນາະພີ່ນ້ອງຈ້າ. ມື້ນີ້ຍາຍຈິວກໍຊິມາເຮັດຊຸບຖົ່ວເລັນທິວຈ້າ. ເປັນເມນູອາຫານສຸຂະພາບເນາະ ທີ່ອຸດົມໄປດ້ວຍໂປຣຕີນຈາກພືດ, ໃຍອາຫານສູງ ແລະ ໄຂມັນຕ່ຳ. ນິຍົມທານໃນແຖບເມດິເຕີເຣນຽນ, ຕາເວັນອອກກາງ ແລະ ຢູໂຣບ. ຖົ່ວເລັນທິວເປັນສຸດຍອດອາຫານເພື່ອສຸຂະພາບທີ່ອຸດົມໄປດ້ວຍໂປຣຕີນ, ຄາໂບໄຮເດຣດເຊີງຊ້ອນ ແລະ ໄຟເບີ, ຊ່ວຍໃຫ້ອີ່ມນານ, ຄວບຄຸມນ້ຳຕານໃນເລືອດ, ລົດຄໍເລສເຕີຣອນ ແລະ ບຳລຸງຫົວໃຈ. ເໝາະສຳລັບຜູ້ທີ່ຕ້ອງການລົດນ້ຳໜັກ ຫຼື ຜູ້ທີ່ທານມັງສະວິລັດ. ຖົ່ວເລັນທິວມີໂປຣຕີນສູງ, ທົດແທນໂປຣຕີນຈາກເນື້ອສັດໄດ້ດີ, ຄາໂບໄຮເດຣດ ແລະ ໄຟເບີ ຍ່ອຍຊ້າ, ໃຫ້ພະລັງງານຄ່ອຍໆປ່ອຍອອກມາ, ທຳໃຫ້ອີ່ມນານ ໄມ່ຫິວບ່ອຍ. ໄຟເບີຊ່ວຍລະບົບຂັບຖ່າຍໄດ້ດີ, ຄວບຄຸມນ້ຳຕານໃນເລືອດ, ເພາະເປັນຄາໂບໄຮເດຣດເຊີງຊ້ອນ ຈຶ່ງໄມ່ທຳໃຫ້ນ້ຳຕານໃນເລືອດພຸ່ງສູງ, ປ້ອງກັນໂລກເບົາຫວານ. ອັນນີ້ກໍຊິເປັນປະໂຫຍດຂອງຖົ່ວເລັນທິວເນາະຈ້າ. ມື້ນີ້ຍາຍຈິວກໍຊິໃຊ້ຜັກທີ່ໄດ້ຈາກໃນສວນຈ້າພີ່ນ້ອງ. ສ່ວນມາກຜັກທີ່ມີນີ້ແທບຊິບໍ່ໄດ້ຊື້ຈ້າ. ບັກເຂືອມ່ວງນີ້ກໍມີຈາກໃນສວນ, ຢ່າງຊື້ກໍຊິເປັນອັນມັນຝຣັ່ງ ແລ້ວກໍແຄຣອດເນາະຈ້າ. ການເຮັດເມນູອາຫານຊຸບຖົ່ວເລັນທິວຂອງຂ້ອຍມື້ນີ້ນີ້ ກໍຊິບໍ່ຄ່ອຍແບບວ່າຕົງຕາມສູດປານໃດເດີຈ້າ, ເພາະວ່າຂ້ອຍກໍດັດແປງຈາກວັດຖຸດິບທີ່ຂ້ອຍມີໃນຄົວເຮືອນເນາະ, ແລ້ວກໍຊິປະສົມປະສານກັບຄວາມທີ່ວ່າຂ້ອຍເປັນໄທເນາະ, ຄວາມເປັນໄທນັ້ນນະ, ຂ້ອຍກໍຊິຢາກໃສ່ອີ່ຫຍັງທີ່ມັນແບບວ່າ ຄິດວ່າມັນຊິແຊບນະເນາະຈ້າ, ກໍເລີຍບໍ່ໄດ້ຕົງຕາມສູດເພິ່ນປານໃດ, ກໍຂໍອະໄພຈ້າ. ຜູ້ໃດຊິມາເອົາຄວາມຮູ້ ມາເອົາສາລະໃນຊ່ອງຂ້ອຍກໍຜ່ານເດີຈ້າ, ຂໍໃຫ້ເລື່ອນຜ່ານເນາະຈ້າ. ເພາະວ່າຂ້ອຍກໍຄືວ່າຫັ້ນລະເນາະ, ຂ້ອຍເຮັດອາຫານກຣີກໄມ່ເປັນຈ້າ, ກຳລັງຢູ່ໃນຂັ້ນການຮຽນຮູ້ຝຶກຫັດເນາະຈ້າເນາະ, ກໍຮຽນຮູ້ເບິ່ງຈາກຢູທູບ ເບິ່ງຈາກຊ່ອງທາງທີ່ໝູ່ເພິ່ນມາລົງມາແຊໄວ້ນັ້ນລະຈ້າ, ແລ້ວກໍເອົາມາດັດແປງ, ດັດແປງຈາກສິ່ງທີ່ມີໃນຄົວເຮືອນເນາະຈ້າເນາະ. ເພິ່ນບໍ່ໄດ້ຟິກວ່າຕ້ອງເປັນຜັກຊະນິດໃດ, ເຮົາສາມາດດັດແປງໄປຕາມສິ່ງທີ່ເຮົາມີໃນບ້ານໃນເຮືອນນີ້ລະຈ້າພີ່ນ້ອງ. ພິກປາປິການີ້ກໍໄດ້ມາຈາກສວນຄຸນອາເດີຈ້າເດີ, ເພິ່ນອະນຸເຄາະໃຫ້ມາຈ້າ. ຍາຍຈິວບໍ່ໄດ້ປູກຈ້າ, ປູກຢູ່ດອກ ມັນຫັ້ນບໍ່ທັນໃຫຍ່ເນາະ, ບໍ່ທັນພໍກິນຈ້າ. ເພິ່ນກໍເລີຍແບ່ງມາໃຫ້ກິນ, ຂ້ອຍກໍເອົາມາເຮັດເມນູອາຫານກຣີກນີ້ລະຈ້າພີ່ນ້ອງ. ຄົນກຣີກນີ້ເພິ່ນອາຍຸຍືນເດ້ຈ້າ, ເພິ່ນອາຍຸຫຼາຍ ເພິ່ນເຖົ້າແລ້ວ ແຕ່ວ່າເພິ່ນກໍຍັງສຸຂະພາບດີແຂງແຮງຢູ່, ເພາະວ່າຂ້ອຍເຫັນແລ້ວອາຫານເຂົາເຈົ້ານັ້ນສ່ວນມາກຊິປະກອບໄປດ້ວຍຜັກເປັນຫຼັກຈ້າ. ເນື້ອສັດກໍມີຢູ່ດອກ ແຕ່ວ່າຜັກນະຊິຫຼາຍກວ່າເນື້ອສັດ, ແລ້ວເພິ່ນກໍຊິກິນຜັກທຸກວັນຈ້າ, ທຸກມື້ຂອງອາຫານເນາະ. ຢ່າງບໍ່ໄດ້ ຢ່າງບໍ່ມີກໍຕ້ອງເປັນກຣີກສະຫຼັດ ຫຼືວ່າຜັກຢ່າງອື່ນ ຂາດບໍ່ໄດ້ຈ້າ, ມີທຸກມື້ອາຫານ. ຂ້ອຍເຫັນຜູ້ເຖົ້າຜູ້ແກ່ເພິ່ນສຸຂະພາບດີ ຮ່າງກາຍແຂງແຮງ, ຂ້ອຍກໍເລີຍວ່າ ເອີ ຂ້ອຍກໍຢາກລອງຫັດເຮັດອາຫານກຣີກເບິ່ງ. ຂ້ອຍເຫັນເພິ່ນສຸຂະພາບດີ ເຮົາກໍເປັນຫຍັງເຮົາຈັ່ງບໍ່ເຮັດ? ຜັກເພິ່ນກໍຫຼາຍໆຈ້າ, ຜັກຕາມລະດູການ ບໍ່ອຶດບໍ່ຢາກ. ເຮົາກໍປູກຜັກກິນເອງກໍບໍ່ອຶດຈ້າ, ອັນໃດບໍ່ມີກໍຄ່ອຍຊື້ເພິ່ນເນາະຈ້າ, ແຕ່ວ່າຫຼັກໆແລ້ວນັ້ນ ກໍມາຈາກສວນເຮົານີ້ລະຈ້າ. ໜ້າຮ້ອນຂອງປະເທດກຣີສນີ້ ໂອ້ຍ ຜົນລະໄມ້ເພິ່ນກໍຫຼາຍໆເດ້ພີ່ນ້ອງຈ້າ, ຂ້ອຍບໍ່ເຄີຍເຫັນຫຼາຍປານນີ້, ຂ້ອຍກໍໄດ້ເຫັນຢູ່ນີ້ລະຈ້າ. ເອົາ ຄາແຕ່ໝູແຕ່ຝອຍ ເອົາ ແລ້ວກໍຕຽມຜັກ หั่ນທຸກຢ່າງຕຽມໄວ້ ແລ້ວກໍມາເບິ່ງນີ້ຈ້າ ໜ້າຕາຂອງຖົ່ວເລັນທິວເນາະຈ້າ. ເພິ່ນວ່າໃຫ້ແຊ່ນ້ຳນັ້ນ 15 ນາທີ, ບາງຄົນກໍຊິແຊ່ຂ້າມຄືນ ບາງຄົນກໍແຊ່ນານກວ່ານີ້, ແຕ່ຂ້ອຍນັ້ນແຊ່ປະມານເຄິ່ງຊົ່ວໂມງຈ້າ, ມັນກໍຊິພອງຂຶ້ນມາແດ່ຈັກໜ່ອຍເນາະຈ້າ. ແລ້ວເຮົາກໍເອົາມາລ້າງທຳຄວາມສະອາດ ຕຽມໂຕໄປເຮັດຊຸບກັນເລີຍຈ້າ. ອາຫານກຣີກເພິ່ນຂາດບໍ່ໄດ້ກໍຄືນ້ຳມັນມະກອກຈ້າ, ທຸກຢ່າງເພິ່ນຊິປຸງດ້ວຍນ້ຳມັນມະກອກເນາະຈ້າ. ນ້ຳມັນມະກອກອຸດົມໄປດ້ວຍໄຂມັນດີ ແລະ ສານຕ້ານອະນຸມູນອິດສະຫຼະ, ຊ່ວຍລົດຄໍເລສເຕີຣອນຊະນິດໄມ່ດີ ແລະ ເພີ່ມຄໍເລສເຕີຣອນຊະນິດດີ ແລະ ຍັງຊ່ວຍລົດການອັກເສບໃນຮ່າງກາຍ ແລະ ສົ່ງຜົນດີຕໍ່ລະບົບຫົວໃຈ. ມາເບິ່ງປະໂຫຍດຂອງນ້ຳມັນມະກອກເນາະຈ້າ, ບຳລຸງຫົວໃຈ ແລະ ຫຼອດເລືອດ, ຊ່ວຍລົດຄວາມດັນໂລຫິດ, ປ້ອງກັນການອຸດຕັນໃນເສັ້ນເລືອດ, ລົດຄວາມສ່ຽງໂລກຫົວໃຈ. ປະໂຫຍດຂໍ້ທີ 2 ເນາະຈ້າ, ຕ້ານອະນຸມູນອິດສະຫຼະ, ຊ່ວຍຊະລໍໄວ, ລົດຄວາມສ່ຽງຂອງໂລກມະເຮັງ. ປະໂຫຍດຂໍ້ທີ 3 ຊ່ວຍລົດນ້ຳໜັກ, ກຣົດໄຂມັນດີຈະຊ່ວຍກະຕຸ້ນລະບົບເຜົາຜານ, ທຳໃຫ້ອີ່ມນານ. ປະໂຫຍດຂໍ້ທີ 4 ລະບົບຍ່ອຍອາຫານທຳງານດີ, ຊ່ວຍຫຼໍ່ລື່ນລຳໄສ້, ທຳໃຫ້ລະບົບຂັບຖ່າຍດີ. ປະໂຫຍດຂໍ້ທີ 5 ບຳລຸງສະໝອງ, ປ້ອງກັນການເສື່ອມຂອງເຊວສະໝອງ. ປະໂຫຍດຂໍ້ທີ 6 ບຳລຸງຜິວ ແລະ ຜົມ, ອຸດົມໄປດ້ວຍວິຕາມິນດີ ຊ່ວຍເພີ່ມຄວາມຊຸ່ມຊື້ນ, ລົດລິ້ວລອຍ, ທຳໃຫ້ເສັ້ນຜົມເງົາງາມ. ອັນນີ້ກໍເປັນປະໂຫຍດຄ່າວໆເນາະຈ້ະເນາະ ຂອງນ້ຳມັນມະກອກຈ້ະ. ແຕ່ວ່າຖ້າຊິກິນໃຫ້ດີມີປະໂຫຍດ ກໍຕ້ອງກິນໃນປະລິມານທີ່ເໝາະສົມເນາະຈ້ະພີ່ນ້ອງ. ແລ້ວກໍຕ້ອງກິນໃນວິທີທີ່ຖືກຕ້ອງ. ນ້ຳມັນບັກກອກເພິ່ນບໍ່ເອົາມາປຸງໃຫ້ມັນຮ້ອນເດ້ພີ່ນ້ອງຈ້າ. ເວລາເພິ່ນທອດເພິ່ນຫຍັງຈັ່ງຊີ້ ຢ່າເຮັດໃຫ້ນ້ຳມັນຮ້ອນຈ້າພີ່ນ້ອງ. ມັນຊິບໍ່ໄດ້ປະໂຫຍດ ບໍ່ໄດ້ສານອາຫານ. ເມນູອາຫານມື້ນີ້ ໝູ່ເຈົ້າກໍຊິສັງເກດເຫັນວ່າໄມ່ມີເນື້ອສັດເນາະຈ້າ. ກໍຊິໄດ້ໂປຣຕີນຈາກຜັກຈາກຖົ່ວ. ເສັດລະຈ້າ, ນີ້ກໍຊິເປັນເມນູຊຸບຖົ່ວເລນທິວເນາະຈ້າ. ອຸດົມໄປດ້ວຍໂປຣຕີນ. ຂອງດີມີປະໂຫຍດທັງນັ້ນຈ້າ. ຜູ້ໃດສົນໃຈກໍລອງເຮັດເບິ່ງເດີ. ສາມາດດັດແປງເປັນຖົ່ວຢ່າງອື່ນກໍໄດ້ຈ້າ ຖ້າຫາຊື້ຖົ່ວອັນນີ້ບໍ່ໄດ້ເນາະ. ນີ້ລະຈ້າ, ແລ້ວຍາຍຈິວກໍຊິໃສ່ໂລຍໜ້າດ້ວຍຜັກຊີຈ້າ, ເກັບສົດໆຈາກສວນ. ເສັດແລ້ວຈ້າ.